ບາຍດີເດີພີ່ນ້ອງເດີ ມື້ນີ້ຂ້າພະເຈົ້າຈະມາໃສ່ຕາໄຄຢູ່ຟານເຂົ້າ ເຂົ້າໄຮ່ເນາະພີ່ນ້ອງເນາະ ເພາະວ່າສະໄໝຂ້າພະເຈົ້າເປັນເດັກ ພໍ່ເຄີຍໃສ່ຕາໄຄໃສ່ຟານເຂົ້າທີ່ເຮົາຕີເຂົ້າໝົດເນາະ ຈະມີພວກຄ້າງຄາວ ແລ້ວກະພວກໜໍ່ເຂົ້າແມວເນາະ ມາກິນໜູ. ຖ້າເຮົາໃສ່ຕາໄຄມັນໜ້າຈະໄດ້ພີ່ນ້ອງ. ບ້ານນາຍພັນໄຊຍາ ສຸດຍອດເລີຍ. ຝັ່ງນີ້ກໍແມ່ນຄືກັນ ໂຕນີ້ ເພາະວ່າດຽວນີ້ເຈົ້າກ່ຽວເຂົ້າໝົດແລ້ວກໍເຂົາຊິເຫຼືອແຕ່ຟານເຂົ້າເນາະ ຫຼືວ່າຕໍເຂົ້າເນາະ ແລ້ວເຮົາຊິໃສ່ຕາໄຄໃສ່ ມັນຈະມີພວກນົກ ແລ້ວກໍພວກຄ້າງຄາວເນາະ ຕອນກາງຄືນມັນຈະມາຫາກັນກິນໜູເນາະ ເຮົາກໍໃສ່ເບິ່ງ ມັນກໍຊິໄດ້ຄືສະໄໝກ່ອນບໍ່? ດຽວນີ້ຂ້າພະເຈົ້າກໍບໍ່ເຄີຍໃສ່ແລ້ວ ບໍ່ເຄີຍດັບແລ້ວ ແຕ່ສະໄໝກ່ອນຕອນອາຍຸປະມານ 6-7 ປີເນາະ ພໍ່ພັນໄຊຍາກັບພັນໄຊຍາໄປນອນໄຮ່ເນາະ ພໍ່ໃສ່ຕາໄຄໃສ່ຟານເຂົ້າໂຕນີ້ນະ ໄດ້ພວກຄ້າງຄາວ ແລ້ວກໍນັ້ນເຍອະເນາະ. ດຽວນີ້ກໍລອງເບິ່ງ ເຮົາມານອນໜຶ່ງຄືນເນາະ ນອນເບິ່ງບັນຍາກາດບ້ານເຮົາ ນີ້ ຝັ່ງນີ້ ແລ້ວກໍໝູນໄປຝັ່ງນີ້ ເບິ່ງບັນຍາກາດບ້ານເຮົາ ສົດໆ ຮ້ອນໆ. ໂຕທີ່ເຫັນເປັນສີນ້ຳເງິນໂຕນີ້ຈະເປັນພວກຄົນຈີນເຂົາເຈົ້າມາເຮັດໝາກໂມ ເປັນໝາກໂມເນາະ. ດຽວນີ້ເຂົ້ານາກໍເກັບກ່ຽວໝົດລະ ເຫຼືອແຕ່ຕໍເຂົ້າເນາະ. ຟາກພຸ້ນຈະເປັນແມ່ນ້ຳໂຂງ. ໂຕນີ້ ເຮົາຊິນອນຢູ່ນີ້ພີ່ນ້ອງ ເຮົາຊິນອນຢູ່ນີ້ໜຶ່ງຄືນເນາະ ເບິ່ງວິວ ເພາະວ່ານອນຢູ່ກະທ່ອມໂຕນີ້ ອາກາດຈະໜາວ ກາງຄືນຈະໜາວເນາະ ເຮົາກໍຂຸດນອນຢູ່ນີ້ ຂຸດແລ້ວກໍນອນຂັ້ນເທິງນີ້ ແລ້ວກໍເຮົາຊິໃສ່ຕາໄຄໃສ່ຝັ່ງນີ້ ເພາະວ່າກາງຄືນນີ້ບາງທີມັນຈະບິນມາຝັ່ງນີ້ ຫຼືວ່າບິນມາຝັ່ງນີ້ເນາະ ມັນຈະມາຫາກິນໜູຕອນກາງຄືນ ຈະມີພວກຄ້າງຄາວ ແລ້ວກໍພວກໜໍ່ເຂົ້າແມວເນາະ ມັກມາ. ແຕ່ກໍບໍ່ຮູ້ວ່າສະໄໝນີ້ມັນກໍຊິມີຄືສະໄໝກ່ອນບໍ່ ເຮົາກໍລອງເບິ່ງ. ສະໄໝກ່ອນນີ້ ໂອ້ ພໍ່ກັບພັນໄຊຍານີ້ໃສ່ໄດ້ເຍອະສຸດໆເລີຍ ແຕ່ສະໄໝນີ້ມັນບໍ່ຮູ້ວ່າມັນກໍຊິຄືສະໄໝກ່ອນບໍ່. ແລ້ວກໍເຮົາຊິຂຸດນອນຢູ່ຂ້າງຫຼັງນີ້ ເບິ່ງວິວ ເບິ່ງທຳມະຊາດຕອນເຊົ້າໆເນາະ. ຝັ່ງນີ້ມີໝອດເຕັມເນາະ. ປະມານນີ້ເດີ. ໂຕນີ້ມັນຖືກອັນນ່າ ນົກໃຫຍ່ເນາະ ມັນກິນໝົດເນາະ ມັນຂາດໝົດ. ເວລານົກເຂົ້າມາ ມັນຈະບິນມາຝັ່ງນີ້ ຫຼືວ່າເປັນຄ້າງຄາວເນາະ ໃສ່ແບບນີ້. ສະໄໝກ່ອນນີ້ ໂອ້ ເຮົາໃສ່ນີ້ໄດ້ຫຼາຍສຸດເລີຍ ຄ້າງຄາວເນາະ ແຕ່ສະໄໝນີ້ກໍບໍ່ຮູ້ລະ ກໍລອງເບິ່ງ ມັນກໍຊິຄືສະໄໝກ່ອນບໍ່ເນາະ ກໍຕິດຕາມໄປເນາະ. ເຮົາຊິໄປເຮັດທີ່ນອນ ເຮົາຊິໄປນອນຢູ່ພຸ້ນ ເຮົາຊິໄປນອນຢູ່ຟາກພຸ້ນ ນອນຢູ່ພຸ້ນ ແລ້ວກໍຕອນເຊົ້າມາ ເຮົາກໍຊິເບິ່ງວ່າມັນກໍຊິໄດ້ຜົນຕາມທີ່ເຮົາຄາດໄວ້ບໍ່ເນາະ. ກໍເບິ່ງວິວທຳມະຊາດບ້ານເຮົານີ້ແຫຼະ ເຂົ້ານອນລະ. ເທິງພູເຂົານີ້ມັນອາກາດເຢັນເນາະ ອາກາດເຢັນ ເຮົາກໍເລີຍຕຽມອັນນ່າ ຕໍຫຍ້າເນາະ ຫຼືວ່າຟາງເຂົ້າມານອນກາງຄືນ ເພື່ອບໍ່ໃຫ້ມັນຈະອຸ່ນເນາະ ເພື່ອບໍ່ໃຫ້ໜາວ. ພຸ່ງນີ້ເນາະ ຫຼືວ່າມື້ອື່ນເຊົ້າ ເຮົາຊິມາເບິ່ງ ຖ້າວ່າໜາວເຮົາຊິກໍ່ໄຟ ຖ້າບໍ່ໜາວເຮົາກໍບໍ່ກໍ່ໄຟເນາະ ນອນຢູ່ນີ້. ວິວໝູ່ບ້ານ ເປັນແສງໄຟທຽບເລີຍ. ອັນນີ້ເປັນໝູ່ບ້ານໃນພັນສະຢາ. ຊິເຂົ້ານອນແລ້ວພີ່ນ້ອງ. ເຂົ້ານອນລະ. ໜາວສຸດໆ ແລ້ວພີ່ນ້ອງ ດຽວນີ້ຕີ 3 ແລ້ວ ໃກ້ຈະເຖິງຕີ 4 ແລ້ວພີ່ນ້ອງເອີຍ. ນີ້ໃສ່ເສື້ອສາມຊັ້ນ ສີ່ຊັ້ນເນາະ ຍັງໜາວເລີຍ. ຂ້າພະເຈົ້າໃສ່ຊຸດນີ້ກໍຍັງໜາວເນາະ. ຊິກໍ່ໄຟກ່ອນ. ໂອ້ຍ ໜາວສຸດໆ ເລີຍ. ໂອ້ຍ ກໍ່ໄຟຢູ່ບໍ່ໄດ້ ຢູ່ບໍ່ໄດ້. ຂະໜາດນາຍພັນສະຫຍາໃສ່ເສື້ອແຂນຍາວສອງຊັ້ນເນາະ ເສື້ອໂຕນີ້ ໃສ່ເສື້ອອຸ່ນໂຕນີ້ ແລ້ວກໍເສື້ອແຂນສັ້ນສອງຜືນ ຍັງໜາວເລີຍ. ອາກາດຍາມນີ້ພີ່ນ້ອງ ຕ້ອງກໍ່ໄຟໃຫ້ມັນອຸ່ນກ່ອນ. ມື້ນີ້ບໍ່ໄດ້ເອົານະ ອັນມາເນາະ ມີແຕ່ເອົາເສື້ອກັນໜາວມາ ມັນກໍເລີຍໜາວ ຢູ່ບໍ່ໄດ້. ກໍ່ໄຟກ່ອນ ກໍ່ໄຟແລ້ວກໍດຽວເຮົາຊິຕົ້ມມາມ່າກິນ ແລ້ວກໍເຮົາຊິໄປຍາມຕາໄຄຂອງເຮົາເນາະ. ເອີຍ ອາກາດເນາະ ນີ້ເຂົາເຈົ້າເປີດສຽງລຳໂພງຢູ່ອັນໜ້າບ້ານມາ. ເອີຍ ພີ່ນ້ອງເອີຍ ບັນຍາກາດແບບນີ້ໂຄດເຈັງເລີຍ ອາກາດໜາວ. ເອີຍ ໂອ້ ພີ່ນ້ອງເອີຍ ວິວສວຍງາມມາກເລີຍ. ໂຕແສງໄຟຟາກພຸ້ນຈະເປັນແມດເນາະພີ່ນ້ອງ ແລ້ວກໍໂຕດຳໆນີ້ມັນເປັນແມດ ມັນບໍ່ແມ່ນພູເຂົາເນາະ ເປັນແມດດຳເນາະ ມັນຈະຄ້າຍໆຄືພູເຂົາ. ດຽວນີ້ກໍເລີ່ມແຈ້ງແລ້ວ. ໂອ້ ວິວສວຍງາມມາກພີ່ນ້ອງ ຕອນເຊົ້າເນາະ ສຸດຍອດເລີຍ. ສຸດຍອດ. ນີ້ ຖ່າຍມຸມໄກກໍປະມານນີ້. ໂອ້ ນີ້ກໍປະມານນີ້ເນາະ. ອັນນີ້ວ່າເຂົາເຈົ້າປະກາດເນາະ. ຊິຕົ້ມໝີ່ ແລ້ວກໍໝາກໝ່າກິນ. ກິນກາເຟພ້ອມ ກໍແຈ້ງແລ້ວ. ແປັບໜຶ່ງກໍສຸກລະ. ອັນນີ້ເປັນຄອຟຟີ. ເຮົາຊິໄປເບິ່ງຕາໄຄ ແລ້ວກໍຊິໄປກິນຢູ່ບ່ອນເຮົາໃສ່ຕາໄຄ ມັນຈະຍົກວິວ ມັນຈະງາມພີ່ນ້ອງ ຕອນເຊົ້ານີ້ເນາະ. ໂອ້ ບໍ່ໄດ້ເລີຍ ແມ້ແຕ່ຄ້າງຄາວກໍຍັງບໍ່ໄດ້ຈັກໂຕ. ບາງທີກອງນີ້ມັນບໍ່ມາເນາະ ທີ່ມັນກະຂຶ້ນກັດຟານເຂົ້າເນາະ ທີ່ບາງພື້ນທີ່ທີ່ມັນຈະມີເນາະ. ແຕ່ໂຕນີ້ເຮົາໃສ່ໝົດຄືນ ຄ້າງຄາວກໍບໍ່ມາ ນົກກໍບໍ່ໄດ້. ໂອ້ ບັນຍາກາດຕອນເຊົ້າໆ ພີ່ນ້ອງ. ເບິ່ງວິວ ເທິງພູດອຍນີ້ອາກາດໜາວ. ເມືອບ້ານແລ້ວ ຕາເວັນກໍເລີ່ມອອກແລ້ວ ກໍປະມານ 2 ວັນເນາະ ອັນພັນຊະຍາກັບເພື່ອນເນາະ ຈະໄປນອນປ່າແລ້ວ ໄປນອນຢູ່ແຖວນີ້ ພູເຂົາແຖວນີ້ ໄປຍິງ ໄປຊອກນະ ໝາກໄຮຍິງນະ ໄປນອນໜຶ່ງຄືນ ໄປຍິງບ່າງ ບ່າງກະລອກນະພີ່ນ້ອງ ກໍຊ່ວຍກົດຕິດຕາມເດີ ຕິດຕາມແລ້ວກົດກະລິ່ງເພື່ອພັນຊະຍາເດີ ເພາະວ່າຊ່ວງນີ້ຫາເງິນບໍ່ໄດ້ລະ ຈົນມາກເລີຍ ຈົນຊື້ນົມໄມ່ໄດ້ໃຫ້ລູກກິນ ກໍຫວັງ FC ທຸກຄົນຊ່ວຍກົດຕິດຕາມເນາະ ຊ່ວງນີ້ຂາດທຶນມາກ ບໍ່ໄດ້ຫຍັງເລີຍ ລູກກໍບໍ່ໄດ້ນົມກິນ ຕິດຕາມໄປ ຊ່ວຍກັນໄປເນາະ.